โอเคป่ะญีกุยเนาะโอเคซะบายเปียบลากุมบัดเดมีดิเดวนะบะเกกวาทิมีดิเปียโอเซมีดิเดโอเคเปียซะบายมาเลยกัวป่าซ้อยเปียเนาะกุลากุมกั่นเลยเปียตะแมซ้อซียัดท้าบาเลยเปียเนาะเยดุยอองเยมะเนี่ยอะมัดตัยมุบ่าวเปียอะมัดกูจินตรุอะซะเนี่ยเปียกะซ้าดาบาเนาะချင်းပါရပြောနေတာလေးရှင်းပြပါဦးစေကူရင်ချစ်တူရဲ့အဲ့လိုပဲဗျအေးပါပါလေကဲအားတည်းစားပစ်တလုံးပေါက်တယ်ဗျတူးလက်ဖြတ်သွားပါပြီဝေးရှိတယ်လေဝေးဖို့နော်ဟုတ်ဖုန်ဖုန်အစနေပြန်ကစားတာပါနော်ပတန်မိတယ်ဗျကုလားကိုကန့်တယ်ဗျသုံးမှတ်ตาดีอ่ะล่ะเปียเนาะก็เนี่ยเชิงวินเลยก็อ่ะเข้าล่ะไม่ส่งแม่ป่ะชื่อคุณอ่ะคุณนำไปป่าวฮะล่ะโกคงก็ต้องโกคงมาช่องเลยอ่ะขอแกมาซาบิเชิงมาเนาะอ่ะ30ครับเนาะโอเคโอเคลัด3ป่ะเปียลัด3ป่ะตําเนี่ยก็ต้องมาเลยป่ะโอเคเนี่ยตุ๊ดอ่ะคุณนานะตําเนี่ยไอ้ตะคว่ำแล้วครับคุณลากงก้าวมาเลยเปียကံမလူလူနဲ့ပတ်လိုက်တဲ့အလုံးပါနော်ဟေးကြီးလက်ပါတလေးဟဲ့ဆက်လက်ရယူပဲစိုက်ပါငါနဲ့ပဲပြောလိုက်စားပြီးချိန်ပါဗျလက်3ပါဟေးလက်3ပါဗျာဟဲ့တလုံးပေါက်တယ်ဗျတမတ်တက်တော့ပါပြီ1 3ပါဗျโอเคโอเคไปเอาจ่าตัวเลยครับโอเคออกกูว่าเอ้ยอัพจอดดีกว่าเนาะตอนนี้ซาบิตะโล2 3ป่ะเนาะ2 3ป่ะ2 3 2 3 2 3 2 3 2 3 2 3เออโลเมียไอ้เนี่ยไม่ใช่หรอกอ่าโบนเนี่ยเลยโหยเฮ้ยโยนเนี่ยโบนนี่โบนนี่ไปอ่ะကဲကုလားကိုကန်နေပြန်နော်ဟုတ်တယ်ရေသူအောင်ရေအဲ့လိုဖြစ်နေပြန်နော်အားဒီစားပြီးတလုံးဆရာလေးကိုပေါက်နေပြန်နော်4 2ပါဗျာအားဒီစားပြီးရန်ကောင်းနေဗျာ2 4ပါဗျာနော်ဒါမှ2 3ပွဲစဉ်မှာဆရာလေးတို့အမှတ်ပြတ်နိုင်ထားတယ်ဗျာနော်ကောင်းပါလေဗျာကုလားကိုကျွန်တော်ဒီအခုကစားနေတဲ့ပွဲစဉ်ကတော့ချင်းလောကမှာဖြစ်ခဲ့တဲ့ပွဲစဉ်ပါနော်ဘာလို့ဆိုတော့အားထင်းတဲ့ဆရာလေးတစ်ဖက်တစ်ချမ်းနေပြီးတော့ကစားတဲ့ပွဲစဉ်ပါနော်ပြီးတော့တော်စင်တို့ကိုလာကုံတို့ပတန်တို့ဝနာတို့ ਨੇ ပေါင်းဆက်လိုက်တဲ့ပွဲစဉ်တပွဲဖြစ်တဲ့အတွက်ကြောင့်မလို့အရန်ကိုကြီးကောင်းတဲ့ပွဲစဉ်တွေတပွဲဖြစ်တော့တာပါနော်ကျေးဇူးတင်ပါတယ်ဝေးပါတယ်ဟုတ်ပါတယ်ညီလေး iPhone နဲ့လွင့်ပေးတာပါနော်ဒါမှမဟုတ်အပူလွန်ပြီးတော့အခါကလေးမှာအဆင်မပြေဘူးကြဲဒီအချိန်မှလည်းအားထည့်ရဲ့စားပေးတလုံးပေါက်တယ်ဗျာဆရာလေးစီပေါက်တယ်ဗျာနော် Fight 2ဖြစ်သွားပါပြီဗျာ Rocket စားပေးတယ်ကြည့်ရတယ်ဗျတော်အားပါရနော်အတန်ဟုတ်ကဲ့ပါသူရအောင်ရထိုင်းနေအားပေးမှုတဲ့ကျေးဇူးတင်ပါဗျအေးငါလည်းမမိတော့ဘူးရှင်နော်ဆက်ပြီးချိန်ပါဗျနော်ကောင်းတယ်ကောင်းတယ်ဗျာဟိုနာအတန်မိပြာဒီချိန်မှာတော့ကဲကုလားကုံကန်ပြီကုလားကုံတော်တော်လေးကိုကောင်းနေဗျာနော်အမှတ်တက်ပါလေ6မှတ်7မှတ်ပါဗျ62ပါဟေးအာဝနာဒီအလုံးကတော့တော်တော်လေးကိုရော့လို့ပြောလို့ရတယ်ဗျာနော်ဒီအလုံးကနော်အမရီယာတဖြည်းဖြည်းနဲ့တက်တယ်ဗျ8 2ပါ
ကြားတယ်ဗျာအဲ့တူးဖြစ်သွားဗျာအမက်ကတော့စိုးစီးပဲအပြတ်သက်ကွာဟနေပြီဗျာနော်အေးဒီလိုမျိုးရှော့ရှိသွားပြီဟုတ်ပါတယ်တရားဝင်ကွာဒီစာပြေတော်လေးကိုအလွတ်လွတ်လေးဗျာဟုတ်တယ်မောင်မောင်ကြီးဒီနေ့တော့မိုးမချုပ်တော့ဘူးဗျာနော်ဘာလို့စိုးစီးကစားတဲ့အတွက်ကြောင့်မလို့မိုးချုပ်ဘူးတော့မရှိပါဘူးဗျာဘလာကုန်ကန်နေဗျာကိုမြောင်ဖျဲနေပြဟာဝေးဝေးနေဝေးနေဝေးခိုင်းပါကောင်းဝေးကိုကြီးကနားမလဲဘူးเนาะနားမလဲဘူးဝေးကြီးဟုတ်ငေးမယ်ဟဲ့တောင်းကြီးတခုထားလာတောင်းလို့ဘောဘောနဲ့ကိုဘောကြီးကိုဘောကြီးငါသိရတယ်မကန်တဲ့အဲ့လိုမျိုးဘယ်ရဘူးလို့မလို့ဘူးတော့လားတစ်ဘယ်လုံးသာကိုဘောကြီးပြောမှာငါသိတော်စင်းမာလာပေးတယ်ဗျဝနမိတယ်အထစ်ရတယ်ဗျဟောမရဘူးလားဖောင်းသွားလားဖောင်းသွားနေတာဗျနော်ဟုတ်တယ်မိမိရေတော်ကြည့်ရခဲ့တဲ့ပွဲစဉ်ပါနော်ဒီပွဲစဉ်တွေမျိုးကဝနခွဲခွဲရိုက်တာကောင်းပါပြီဗျနော်ဒီပွဲနော်ဆက်ပြီးချိန်ပါဗျာလာလေဖုန်းနဲ့ကဲတော်စင်းစားပစ်တလုံးပေါက်တယ်ဗျာနော်ကွာထီးစင်မှာပေါက်တယ်ဗျာအမတ်တက်ပါလေအထက်တာယာပဲမိတယ်ဗျာကုလောက်ကိုကန်ပြီစားပစ်ချင်းပါဗျာအမတ်တချင်တော့ဘူးအေးနားတော့လေဝနကောင်းပါလေဗျာနော်စပီချင်းပါဗျာ5 9ပါဗျာ5မှတ်6မှတ်ပါကဲဒီချိန်မှာတော်စင်စပီပိုက်တိုးသွားပြီဗျာစပီချင်းပါ6မှတ်5မှတ်ပါဗျာဟင်ပဒံအတားရလေးဆယ်ရပါဗျာကဲကိုလာကုန်ကနေ။ဟောသိတော့မလားသူကတန်လေး။ကတန်လေး။လက်ဖိုက်ပါဗျာနော်။ဒီမှာတော့ပတ်တန်တက်တယ်မှန်တယ်ဗျ။ဆာဗီချိန်ပါဗျာဖိုက်လက်ပါ။ကောင်းမယ်ကွာစပီးဝင်ဝင်တော့စပီးချင်းပါဗျလက်ဖိုက်ပါနော်ဟာပတ်တမ်းမိနေတယ်ဗျကုလာကောဝနတက်ချင်းလည်းကောင်းတယ်ဗျဒါပေမဲ့လည်းပတ်တမ်းရဲ့စိတ်ချင်းကပို့ပြီးတော့ကောင်းသွားတယ်ဗျနော်ကဲအမက်ကတော့သူတို့လေးကိုကွာမှုကြီးမားနေတယ်ဗျနော်တော်စင်းသူကလည်းတက်တယ်ဗျ။တော်စင်းပဲချက်တာကွာပနံ။တော်စင်းမင်းနဲ့ဇာလေးနဲ့မင်းသုံးပေးတော့ဗျာ။ 5-1 ပါ။ 5-1 ပါနော်။ငါးမက်ဆက်တက်မက်ပါဗျ။ 4-1 ။ ရအောင်ရေး။ပတန်ကောင်းနေတယ်ဟုတ်တယ်ဗျာနော်။ဟုတ်တယ်ဘတ်တယ်ကောင်းပါလေဗျာနော်ဘယ်လိုစားပြလိုက်ချိန်ထိုးကြပါဦးဘာပါပါဟာဒီစားပြပိုက်သူစားပြဗျာနော်စားပြချိန်ပါတော့အပွားရတယ်ဆက်ထားတယ်မနေ့တည်းတယောက်ဆိုတယောက်ဆိုတယောက်ထိုးပဲကိုအာတီဒီဘက်တော်စင်တော်စင်စားပြထပ်ပြီးတော့ပိုက်သူစားပြဗျာနော်
อาทิตย์ซาบิดโลซาบิดเสียเลยจะมาป่าวเลยเปล่าอาทิตย์ซาบิดอ่ะดินี่ป่วยจะมาตัวเลี้ยวเล่าๆเนี่ยตัวเลี้ยวเปล่าเนาะแม่ก็รอข้าวมุดรอจีมาเลยเปล่าเอออาทิตย์ซาบิดเนี่ยเชิงเจ้าเนี่ยเปล่าเนาะป่วยจะเนาะแม่ตัวเลี้ยวข้าวเนี่ยเปล่าหกไฟบาเปล่าสัตว์ตัวแม่งามแม่ป้าเฮ้ยกูลากูอายาไปยักกันเลยเนี่ยเราวีดว่าเลยเนาะไม่ยากว่าเปล่าเนาะสิดูให้เตี้ยวทัวร์เปล่าดีปะก้าโตเซียงปะก้ากูอาทิตย์กูลากูว่าอาทิตย์ลูกเอาเดี๋ยวเนาะมีมีเกี่ยวกับกูลากูว่าเราแก้ไม่สุดอายุเปล่าโอ้ไฟบ่เปียป่าตัวเลยเปียเนาะบ่มีเหรอลากุ่มบัดเด้พอยยောက်ตัวอยู่เปียเนาะดีมาลูกดีมาพอยยောက်ตัวบ่พี่เว้ยตัวเลยเปียป่ายที่ไปแล้วเว้ยตัวเลยเนาะป่ายท่าอยู่แล้วไฟพอยมาเปียเนาะกูลากูกันเน่จอดเนี่ยเลยชาวบ้านเลยลูกเด้อตอนนี้อ๋อวีเลยอ่ะฮะได้อ่ะจ้าไปเนี่ยในน้ำมีมาจันทร์ป่วยสิเนี่ยเนาะปีส่งมาจ้าดีป่วยสิเนี่ยเนาะยามแอปเจนเนี่ยปีส่งตัวมาเลยเนาะสมมุติชื่ออาบิโดญีกูอารมณ์เลยอธุเบเจซุตินชื่อบาเลยเปียเนาะเอาแต่ป่วยสิงกองนี่ชื่อนี่จันทร์รู้ชื่อในญาณนั้นก็ตั้วพี่แล้วไล่ล้วนปะทะไปบาเลยเปียดีนี่เยป่วยสิงอ่ะတော့จันทร์ดีมาเวอสงตับมาဖြစ်ပါတယ်เปียเนาะดีป่วยสิงโอเสียเลยอ่ะနောက်นี่เปลี่ยนเต็มไปแล้วပြောเลยเปียเนาะโอเคป่ะชื่ออาบิโดญีกูอารมณ์เลยอธุเบเจซุตินชื่อบาเลยเปีย